ອັນນີ້ຄືຕໍ່ໜ້າຂອງນ້ຳຕົກນະຄັບ ຈະມີຮ້ານແບບນີ້ ກໍຄືນັ່ງຈິບນ້ຳຊາກັບກິນແບບອາຫານທົ່ວໄປ ເປັນປີ້ງຍ່າງພວກນີ້. ແບບນີ້ຈະນັ່ງແບບຜິງໄຟໄປດ້ວຍ ແລ້ວກໍປີ້ງຍ່າງນະຮະ ຈິບຊາ ຈະມີຊາພື້ນບ້ານກັບຈີນເຄັມ. ແລ້ວແຕ່ຈະນັ່ງ ນັ່ງສະບາຍໆ. ຈະມີແບບບັ້ງໄວ້ສູບບຸຫຼີ່ນະຄັບ ແລ້ວກໍອັນນີ້ບັ້ງເຂົ້າຫຼາມ ແລ້ວກໍມັນໄຂ່ ພວກປີ້ງຍ່າງຕ່າງໆ ນ້ຳຊາເຮົານະ ນະຮະ ນ້ຳຊາຈະກິນຟຣີນະຄັບ ໝຽນຟຣີ. ທ່ານອາຈານນີ້ ຊື້ຫໍ່ໜຶ່ງນຳເພິ່ນ ເພິ່ນມີຫຍ້າຫວານໃສ່. ໂອ້ ຂາຍແບບພື້ນເມືອງທົ່ວໄປນະຄັບ. ໄປເຫັນຢູ່ອັນ ນະ ເຂົາເອົາມາປູກ ແລ້ວພົບຄລິບກັນໃໝ່. ມາປູກເປັນອັນ ນ້ຳຕົກ.